स्टार्ट करो। बाल्य विवाह बंद करो। बाल्य विवाह बंद करो। बाल्य विवाह बंद करो। बाल्य विवाह बंद करो। बापा मांकु मु करे जुहार। बापा मांकु करे जुहार। बापा मांकु करे जुहार। बापा मांकु करे जुहार। 18 वर्ष तले करिले बाहा। 18 वर्ष तले करिले बाहा। बापा मांकु जेल सहा। बापा मांकु जेल सहा। बापा मांकु जेल सहा। बापा मांकु जेल सहा। बेଳ ଥାଉ ଥାଉ ସଜାଗ ହେବା। ବେଳ ଥାଉ ଥାଉ ସଜାଗ ହେବା। ବେଳ ଥାଉ ଥାଉ ସଜାଗ ହେବା। ବେଳ ଥାଉ ଥାଉ ସଜାଗ ହେବା। ଆମ ଶିଶୁ ଆମେ ସୁସ୍ଥ ରଖିବା। ଆମ ଶିଶୁ ଆମେ ସୁସ୍ଥ ରଖିବା। ବେଳ ଥାଉ ଥାଉ ସଜାଗ ହେବା। ବେଳ ଥାଉ ଥାଉ ସଜାଗ ହେବା। ଆମ ଶିଶୁ ଆମେ ସୁସ୍ଥ ରଖିବା। ଆମ ଶିଶୁ ଆମେ ସୁସ୍ଥ ରଖିବା। ବାଲ୍ୟ ବିବାହ ବନ୍ଦ କର। ବାଲ୍ୟ ବିବାହ ବନ୍ଦ କର। ବାଲ୍ୟ ବିବାହ ବନ୍ଦ କର। ବାଲ୍ୟ ବିବାହ ବନ୍ଦ କର। ବାପା ମାଙ୍କୁ ମୁଁ କରେ ଜୁହାର। ବାପା ମାଙ୍କୁ କରେ ଜୁହାର। ବାପା ମାଙ୍କୁ କରେ ଜୁହାର। ବାପା ମା